ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນວິດີໂອເຂົາທັງເສັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 3 ເດືອນທັນວາ 2025 ນະຄະ. ຕອນດາໃນລາຍການຂ່າວຄາຕອນນີ້ໄດ້ກໍດຽວຕັ້ງຂ່າວງາວກ່ຽວກັບເລື່ອງ ຕັ້ງຝ່າຍຂອງສິວຄື້ນຈຶ່ງໃຕ້ ທັບເສິກຈຶ່ງໃຕ້ RCSS ອອກຂໍ້ປືນເຜົາ ຕຶກຊວນເຖິງພີ່ນ້ອງໃຕ້ເຊີນປາຍມາຢູ່ທີ່ໃນເມືອງໄທ ໃຫ້ອ່ອນກັນເຮັດຈ້ຳໝາຍມີເມືອງໄທ ຢ່າໄປຕັ້ງໝູ່ຕັ້ງຈຸ້ມເສລຳພັນເปิ้ນນະຄະ ກໍພັນລູກອ່ອນລູກອີເທື່ອນັ້ນນະຄະເນາະ. ທີ່ຕັ້ງຂ່າວງາວໃນເສວກໍມາຝາກຕອນປັນພີ່ນ້ອງເຂົາກວ່ານະຄະ. ທີ່ໃນຂໍ້ປືນເຜົາທັບເສິກຈຶ່ງໃຕ້ RCSS SSA ເຂົາໃນເຕມີຢູ່ສີ່ຂໍ້ນະຄະ. ຂໍ້ທີໜຶ່ງນະຄະ ອີງໃນເງົາລາຍການບ້ານການເມືອງ ການເສິກທີ່ໃນເມືອງໂຮມຕຸມແລສັງ ລອງຢາບຜືດການຢູ່ການກິນ ການຫາລ້ຽງຕ້ອງໃນເມືອງແລສັງ ໃຕ້ເຮົາທັງນຳແນ່ໄລ່ອ່ອນກັນປາຍເຂົ້າມາທີ່ໃນເມືອງໄທ ໄລ່ປຶງອີງເມືອງໄທເສຍແລະ ຢູ່ທາງເຊົາເຮັດການຫາກິນລ້ຽງຕ້ອງມານັ້ນ ຄາວຍາມຫຶງນັ້ນມີຫຼາຍປີເມືອງຢູ່ນະຄະ. ຂໍ້ທີສອງນະຄະເນາະ ໃຕ້ເຮົາເຈື່ອນກວ່າເມືອງໄທເສຍແລະ ເຮັດການຫາກິນລ້ຽງຕ້ອງກຳນຳນັ້ນ ຢູ່ຈ້ອມເຮັດການຈ້ອມໝາຍມີເມືອງໄທຢູ່ເສຍຕະ ໃຕ້ເຮົາກຳພອງຊ້ຳປ້ວນແປນໝາຍມີເມືອງໄທເສຍແລະ ເຮັດໃຫ້ມາຕຸ້ມເຕີຈ້ອມຢູ່ເຊົາ ລອງຢູ່ເຊົາ ລອງເຮັດການໃຕ້ເຮົາໃນເມືອງໄທ ເຮັດໃຫ້ພີ່ນ້ອງໄທເຂົາຫັນຜິດທາງເລືອກເນີໃຕ້ເຮົາທີ່ໃນເມືອງໄທຢູ່ນະຄະ. ຂໍ້ທີສາມນະຄະເນາະ ອັນຄົນໜຸ່ມໃຕ້ເຮົາກຳພອງເກີດເມືອງໄທ ຂອດພອດເປັນເກິ່ງເປັນຈຸ້ມເສຍແລະ ເຂົ້າໜັງກັນຜິດໝໍ້ກັນ ປໍທຸບກັນທີ່ໃນວຽງຫຼວງເມືອງໄທ ປ້ວນແປນໝາຍມີເມືອງໄທເຊິ່ງນັ້ນ ຢູ່ທີ່ຂອງສິວຄື້ນຈຶ່ງໃຕ້ RCSS ສານຄັດຕັ້ງປຶກຢູ່ນະຄະ. ຂໍ້ທີສີ່ນະຄະເນາະ ຂອງສິວຄື້ນຈຶ່ງໃຕ້ RCSS ຕຶກຊວນໃຕ້ເຮົາຄາເຊີນຢູ່ເຊົາທີ່ໃນເມືອງໄທວ່າ ເຢືອງຈູ ປຸນປາງພອນດີໃຕ້ເຮົາຢູ່ເມືອງໄທເສຍແລະ ໃຫ້ອ່ອນກັນນັບຢຳເຈົ້າຫໍຄຳໄທ ໝໍຢູ່ຈ້ອມພີ່ນ້ອງໄທ ໃຫ້ອ່ອນກັນເຮັດຈ້ອມໝາຍມີເມືອງໄທເສຍກຳນະຄະ. ໂອເຄ ນີ້ກໍເປັນຂໍ້ປືນເຜົາທາງຝ່າຍ RCSS ນະຄະເນາະ. ໄວ້ເສມີຂ່າວລືຫຼັງທີ່ໃນເມືອງໄທນະຄະ ຄົນໜຸ່ມຄົນໄທໃຫຍ່ຈຸ້ມເກົ່າໆນະຄະເນາະ ແລ້ວກໍຈຸ້ມແທ່ງຫຼາຍໆຈຸ້ມນັ້ນຄະເນາະ ອັນກວ່າພັນລູກອ່ອນຍິງ ອາສາກຕຶກໄດ້ 14 ຂວບເວີຍນະຄະ ຕຶກເປັນລູກອ່ອນເລີຍຄະນະ ແລ້ວກໍຊ້ຳໄປເປັນຜູ້ຍິງກ່ອນນະຄະ. ຄົນຈ້າງກວ່າພັນນັ້ນໄດ້ກໍຕັ້ງຝ່າຍເຈົ້າໜ້າທີ່ເຂົາຕີຍອບໄລ່ຍອບນະຄະ ໄວ້ເສມີຂ່າວລືອອກມາໄດ້ກໍເຮັດໃຫ້ຍາດຊື່ສຽງໃຕ້ເຮົາຄະ ຍາດສິເລໃຕ້ເຮົາຄະ ເຮັດໃຫ້ຕຳຫຼວດເຈົ້າໜ້າທີ່ເຂົາເຂົ້າກວ່າຕີຍອບແຫ່ງການຍານເມືອງຫຼາຍໆພື້ນທີ່ແກວມການະຄະເນາະ ກໍລຳຕີຍອບນະຄະ ເຕືອນຕັ້ງໝູ່ຕັ້ງຈຸ້ມນະຄະ ອັນປ້າພາມິດປ້າແລ້ວໃສ່ໃນລົດຢູ່ຕາເສເຊິ່ງນັ້ນນະຄະເນາະ. ອັນນີ້ກໍເປັນຂໍ້ປືນເຜົາຕຶກຊວນນະຄະ ທາງຝ່າຍທັບເສິກ RCSS ເຂົາປືນເຜົານະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວຝົນລົມນະຄະ ໃນຄະລາງ 10 ວັນໃນເມືອງໃຕ້ ເມືອງມານປັດປື້ນ ຝົນຈາງຕົກໜຳແຮງນະຄະ. ທີ່ໃນປາງຫຼາຍ ບັງກະລານະຄະ ມີລົມແຮງແຮງອ່ອນສອງອັນ ຈາງແຮງຢ່າມາ ແລະ ໃນຫົວເດືອນອອກໂທເປີໃນເມືອງມານ ເມືອງໃຕ້ປັດປື້ນ ຈາງມີຝົນຕົກແຮງ ແລະ ເຮັດໃຫ້ພັງລອງນ້ຳຖ້ວມນ້ຳນອງໃນ ພາຍລາມຂາດຟິງຟ້າລາສີປືນເຜົາໄວ້ດັ່ງໃນ. ໃນວັນທີ 1 ຕໍ່ພໍເຖິງໃນວັນທີ 10 ເດືອນທັນວາ 2025 ໃນຝົນຈາງຕົກແຮງ ໃນເຕີງເນປີຕໍ ເຕີງຕາກຸງ ເຕີງປາເກີ ເຕີງເຊແກ້ງ ແລະ ເຕີງອີວາຕິ ເມືອງຂາງ ເມືອງຍາງແຫຼງ ແລະ ເມືອງຍາງເຜືອກ ເມືອງມອນ ເຕີງຕະເລີ ເຕີງມາກຸຍ ເຕີງເຊແກ້ງ ປັດເຕີ ເຕີງຕະນາວສີ ແລະ ເມືອງແຂງ ເມືອງລາແຂງ ອີກປານເມືອງໃຕ້ເຊິ່ງໃນນະຄະ. ໃນຄະລາງຫຼາຍວັນມາໃນ ຍ້ອນເປີດຝົນຕົກຮາວແຮງເສຍແລະ ນ້ຳສາຍທີ່ເວັງຕາຂີ້ເຫຼັກ ເມືອງໃຕ້ປອດອອກຂຶ້ນສູງ ປ້ວນຂີດໝາຍອັນໄມ້ໃຈນັ້ນ 1 ທັດນະເນາະ. ໃນຄະລາງແທ່ງໜຶ່ງວັນໃນ ນ້ຳສາຍໄດ້ຈາງຂຶ້ນສູງເຖິງ 3 ທັດ ຍ້ອນເປັນນັ້ນແລະ ຝ່າຍຟິງຟ້າລາສີຝົນລົມ ຕັ້ງຈຸ້ມຊ່ອຍແຖມຕົງວົງຄົນເຂົາ ອ່ອນກັນປັນຟັງຄົນເມືອງເຈື່ອນຢູ່ເຊົາ ຈອມພື້ນທີ່ແຕ້ມ ໃຫ້ອ່ອນກັນຢູ່ຄ້າຍໂຄຂອງໄວ້ທີ່ສູງ ແລະ ຄ້າຍປາຍຢູ່ເຊົາ ຈອມອ່ອງຕີນລອດເພນ້ຳເຊິ່ງນັ້ນນະຄະ. ໃນວັນທີ 1 ແລະ ໃນວັນທີ 2 ນ້ຳສາຍນອງລົ້ນພັງໄຫຼເຂົ້າຖ້ວມໃນປອກຢອມພື້ນທີ່ແຕ້ມກຳພອງ ໃນເວັງຕາຂີ້ເຫຼັກ ຄົນເມືອງໄດ້ຄ້າຍປາຍຕີນລອດເພນ້ຳນະຄະ. ໂອເຄ ນີ້ກໍເປັນຂ່າວງາວຝົນລົມນະຄະເນາະ ກໍໃນວັນທີ 1 ຕໍ່ເຖິງໃນວັນທີ 10 ນີ້ນະຄະ ຝົນຈາງເຕຕົກຫາຍາກຫຼາຍໆພື້ນທີ່ນະຄະເນາະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ລົມແລ້ງເຂົ້າໜອງຮ້າຍຢາ ຟ້າຜ່າສາຍເຮືອນ ໄຟໄໝ້ລຸຊຸມຕັ້ງຫຼັງ ຜາງຫ້າງສາຄຳກໍລົ້ມຈົມນະຄະ. ໃນວັນທີ 30 ເດືອນທັນວາ 2025 ປົນມາໃນນະຄະເນາະ ໃນວັນອັງຄານ ຍາມກາງໃນໝອກ 5 ໂມງນະຄະ ຟ້າຜ່າໄຟໄໝ້ເຮືອນຫຼັງໜຶ່ງ ທີ່ໃນເອີ່ງງາແຜ່ຄຽງນະຄະ ໃນໜອງຮ້າຍຢາ ເຈວຽງຢອງ ຫວຍຊຶງໃຕ້ປະຈານນະຄະ ເປັນເຮືອນອູວິນໝອງ ແລະ ຕໍມາລະ ມີຝາຍຕົກໜອງຮ້າຍຢານະຄະ. ພໍເມື່ອຟ້າຜ່ານັ້ນ ທີ່ເຮືອນນັ້ນອຳມີໃຜ ແລະ ຄົນບາດເຈັບລູກຕາຍອຳມີເສຍຕະ ໄຟໄໝ້ເຮືອນ ຫຼຸຊຸມກວ່າຕັ້ງຫຼັງ ຢາບພືດຕາເຕປົກປ້ອງເຮືອນເຢຄືນໃນຄ່ະ. ຝົນລົມໃນພັດເປົ່າແຮງເຈ ມື້ໃນວັນທີ 29 ເດືອນ 9 2025 ຄາວຍາມກາງຄ່ຳ ເຮັດໃຫ້ນົກຮາງສາຄຳອັນປັກໄວ້ທີ່ຮິມບ້ານກຸງລິນແຫຼງກາງໜອງນັ້ນລົ້ມຈົມ. ນັ້ນກໍເຖິງຄາວຍາມກາງໃນ ໃນວັນທີ 30 ເດືອນ 9 2025 ກົ້ນວ່າໃນໜອງຈັ່ງອ່ອນກັນ ຈ່ອຍເອົາກວ່າອອກຄືນມາປັກໄວ້ຄືນໃນຄ່ະ. ຫາງນົກຮາງສາຄຳນັ້ນປັກໄວ້ເຈ ມື້ປີ 1966 ແລ້ວ ຕໍ່ເຖິງຍາມດຽວໃນເຄິ່ງນານມາເຂົ້າທັງ 60 ປີແລ້ວ. ຄົນເມືອງໃນພື້ນທີ່ໄດ້ກໍອ່ອນກັນຢ້ຳຢຳວ່າ ຫາງນົກຮາງສາຄຳເຖິງທີ່ຈົມໜອງໃນເປັນນິມິກອຳດີໃນ ຊິໄດ້ອ່ອນກັນເປັນຈຳດີ. ກຳພອງໄດ້ກໍລາດວ່າ ເປັນຍ້ອນເພແຜ່ນດິນໄຫວ ແລະ ເພນ້ຳຖ້ວມ ແລະ ເສົານົກຮາງສາຄຳລົ້ມຈົມກ້ວຍໃນຄ່ະ. ທີ່ເປັນຍ້ອນມັນລົມແຮງໜານະ ກໍເປັນເປິງໜຶ່ງໃນຄ່ະເນາະ ກໍເປີວ່າມັນເປັນຝົນລົມອັນແຮງເຫຼືອເປີນ ອັນພັດມາທາງເມືອງຫວຽດນາມໃນກໍວ່າໄດ້ໃນເນາະ. ເມືອງໄທກໍຍາໃນຄ່ະ ມີເພນ້ຳຖ້ວມນ້ຳລົກຫຼາຍໆພື້ນທີ່ເໝືອນກັນໃນເນາະ. ຂ້າໄດ້ວົນວ່າອຳໃຈນິມິກອີສັງໃນຄ່ະ. ໃນແກ່ຝົນລົມ ຍາເພນ້ຳໃນ ຊຶກມານຕຶກສ້າງກົ້ນວ່າຈັດປ່ອຍພະລາຈາມເກົ້າຕອນໄວ້ຢູ່ໃນໜອງຮາຍາ. ພະລາຈາມເກົ້າຕອນລົງເມືອງຍັງໄປເຖິງຄືນ ວັດວາຕີຢູ່ໃນວັນທີ 9 ເດືອນ 10 2025 ຈັ່ງເຕເຖິງຄືນຕີກ່ອງກາງໜອງໄຫຼຮູຈອມໜັງໃນໃນຄ່ະ. ປົນມາຫົວເດືອນເຊັບເທັມເປີນັ້ນກໍຟ້າຜ່າຮິມວັນຊ່ອງປຽງ ຈີເວງປາງລອງໃນຄ່ະເນາະ ທາດກອງໝູຢາດຕົກເໝືອນກັນໃນຄ່ະ. ໃນຫາງເດືອນໃນຍ້ອນເປີນລົມແຮງອັນພັດທ້ອງຢູ່ນອກເມືອງເສຍແລະ ໃນເມືອງໃຕ້ຝົນລົມຈັ່ງຕົກນຳ ຈັ່ງເປັນຟ້າຜ່າດິນໂກນນ້ຳຖ້ວມ ແລະ ເຮົາພັງກັນຢູ່ເຊົາກວ່າມາໃນ ຜູ້ມີບຸນພອນຜາຍລາມຄາດພິງຟ້າຝົນຕົກ ປືນເຜົາໄປບ້ານໜັງໃນໃນຄ່ະ. ໂອເຄ ນັ້ນກໍເປັນຂ່າວງາວຝົນລົມນະຄະ ລອງຟ້າຜ່າໃສ່ທີ່ເຮືອນເຢຫຼັງໜຶ່ງນະເນາະ ຢູ່ທີ່ທາງສື່ຂ່າວເສຍແລະ ເປັນອັນຍິນໝອງໃຈຊອມພີ່ນ້ອງເຂົາກະອັນຖືກໄຟໄໝ້ເຮືອນເຢກວ່ານັ້ນເດ້ໆຢູ່ນະຄະ. ຄົນເມືອງເຮົາກະອັນຢູ່ເຊົາທີ່ໃນເມືອງໂຮມຕຸມນະຄະເນາະ ບໍ່ໄດ້ເປັນປອດຈານປອດຂ້ອງກໍເຍາະນະຄະ ຍາເພຫຼາຍເພ ເພຈັກກະເພນະຄະເນາະ ເພຝົນລົມນະຄະ ແລ້ວກໍເພອິງສັນນະເນາະ ແລ້ວກໍເພປາງຕຶກນະຄະ. ຄົນເມືອງເຮົາໄດ້ກໍທົບເພຍາວທົບແທ່ງ ອຳຍາວອຳວາຍນະຄະເນາະ ອັນເກົ່າຕຶກຫາປົນກວ່າ ອັນໃໝ່ຊ້ຳມາຈອມແທ່ງ ອັນນັ້ນກໍເປັນອັນຄົນເມືອງທຸກຂະຢາບກິນໃຈຊອມເຕະໆນະຄະ. ວາຍເສ ຊຶກມານຍຶດເມືອງມາໄດ້ ພາຍເສືອຫາກິນຢາບຊ້ຳ ເພປາງຕຶກ ເພອິງສັນກໍຊ້ຳມາຫຼາຍເທື່ອຫຼາຍເປິງນະຄະ. ພາຍເສືອເປັນເພຍາວນະເນາະ ຕາງພາຍຊຶກມານເຂົາຊ້ຳມາອ່ອນກັນຈັດເຮັດປາງປ້ອຍນະຄະ ເຕັກຄານໃຫ້ຄົນເມືອງໃສ່ເງິນການັ້ນກາໃນ ເຕັກຄານໃຫ້ຄົນເມືອງກວ່າເຮັດປາງປ້ອຍ ກວ່າເຂົ້າຮ່ວມປາງປ້ອຍ ກາຈ່ອຍອັນປຸ້ນອັນໃນນະເນາະ ຕາເຕຫາກິນລ້ຽງຕ້ອງກໍຊ້ຳພໍຢາບຢູ່ຍາວນະຄະ. ໂອເຄ ກຳເດືອນສຸດໃນກໍຍິນຊົມນັບຢອມກົມບຸນເຖິງພີ່ນ້ອງຜູ້ກຳແຖມປັນແຮວເຂົາທັງເສຍງຢູ່ເຂົາ ຍິນຊົມນັບຢອມຢ່ານຳເສ ເຂົາໃຈກໍລຽມາສົ່ງຄະ.